ଖାଇବା ଥାଳିରେ ଆସି ଧରି ପକେଇ ଦେଇଛି এইটা গোটায় পাগল କଣ ହେଲା এইটা পাগল ପାଗଲଟା হ্যাঁ ତୁ ଠିକ କହିଛୁ ଚାକିରି ଏ ସାରା ନିଶ୍ଚୟ ଗୋଟାଏ ପାଗଳ ହେଇଯାଇଥିବ এইটা পাগল ଭାଇ କାହିଁକି ଆସ କାହିଁକି ଆସ और प्रयास तुम्हें सर ए भाई तुम्हें मैंने समझते मिसी की खेलो खेलू जना मुझे तुम पर खेलो खेलू और हला सरा में खेलो खेलो तू याको खेलो बोली बाबू छु ए खेलो चली मु तो देखिली पहले पहले खेलो चली तुम्हें खेलू चा अल्लाह रे बड़र को जे जाका चली चली ना मुझे गा कहूचे ना मुझे नहीं आई के बोली ना मुझे तुम साथ खेलो भाई एटी खेलो चली रे मु तो देखिली तुम्हें खेलू चा अरे ये सोना ये पागल होई खेलो नु हो रे कोई नहीं बड़ा मुझे नहीं ए देखै ভাই ए सारा पागल याको खेलो बोली बाबू খেলো বলি ভাবছি अरे जखी पागल जमा बुझे बोली खेलोटा खेले दे খেলেই যাবি हां अल्लाह बाबरे खेले ठीक আছে এ পাগল এ পাগল ভাই তো তো সবুজি রে নাই मत डाकू चा हाँ। तू काई की কাই কি খেলো খেলিব खेला हाँ। तुमने हाँ। मत सही तो हाँ। अब खेलो खेली খেলা খেলিব আরে এই তোতে কবাডি খেলো জনা আছে कोपाटी खेला हाँ। हां से कोपाटी खेला खेली बा हाँ। ए भाई टिक के लियो कोपाटी खेला कोपाटी खेला औ चल खेलिबा चल खेलिया रेडी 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 तुम्हें तो मारू जा নাই জমা মারিবি চল খেলিবা ताल खेली बा খেলিবা रेडी रेडी से পাগলটা চালি যাই और हला सखी पागल चली गला हाँ भाई। अरे सुंदर तने जाने हाँ, को सही थी। ओ तबे सही थी आ तनु जा आ बेचत सिट स्थान चली चली जीवा पागलटा ता जाका चली चली जाईची आस आउ जम्मा मना करो ना लो आसलो रे सखी ভাই अरे अरे ভাই मो तनुजा को चापुड़ी धरी थी হ্যাঁ आ पागलटा केमिति आसीबो भाव बंधन छंदी गला ভাই मो जम्मारू जानि पाइले জানি পাইলনি अरे सड़ा तू एटी खुंट परी छिड़ाई छ हाँ। तारी चारि अक्षर की तते कोन देखा गलानी ମୁଁ ତ ଦେଖିଲି और देखिले ତନୁଜାକୁ ଜାବୁଡ଼ି କି आ धरी थी ମୁଁ ଭାବିଲି कौन भाबिलो ତମେ ଖୁମ୍ପୁଥିବ ଆଉ ମୁଁ ଦେଖୁଥିବି काखे ତମେ ଖୁମ୍ପୁଥିବ ଆଉ ମୁଁ ଦେଖୁଥିବି ସେଇଥିପାଇଁ ଏପଟେ ମୁହଁ କରି ଛିଡ଼ା ହେଇଛି। चुप सा ତୁମେ କେମିତି ପାଗଳକୁ ଜାବୁଡ଼ି ଧରିଲ ମୁଁ କେମିତି यही ଜାଣିବି? समय तो बुद्धि टाउ जमारू काम करानी सड़ा आई कुआडे गला भाई भाई सड़ा ओय पागल तोड़ा कुछ भाई अरे ए सड़ा तोते पूरा जगह थरी थरी जीवा पाई कहि दर काई आसी ए भाई हाँ? ए भाई से खेलो ठीक लागे हेले मत टिके कुतु कुतु लागु थोड़ा खेलो ठीक थिला तोते कुतु कुतु लागुଥିଲା तोते पूरा जगह थरी थरी जीवा पाई कहि दर भाई ना मुझे नहीं आई की बोले काई की बे काई की बोले उठिले पुणी देखिले तुम्हें माने खेलो आरंभ कर अरे दे ये सड़ा एटी खेलो चली नी रे ए भाई मत देखिले तुम्हें माने खेलो जा अरे पागलो खेलो नु होए अरे मैं तुम्हारे साथ खेले ए भाई ए चखे ଭାଇ ए सड़ा तो काउ जमारू बुझे हबनी हाँ, बुझे हो। कौन करिबा कहलो ଭାଇ हाँ? ଏ
ଶଲା ଖେଲ ବୋଲି ଭାବୁଛି ହଁ ମୁଁ କହିଥିଲି ନା କଣ ଅଇନି ସଣାଷ୍ଟକ ଅଛି ହଁ ଚକ କାଲେ ଅଘଟଣ ଘଟିପାରେ ତ ଠିକ କହିଥିଲୁ ଦେଖିଲ ନା ହଁ ହେଲେ ଭାଇ କଣ ତୁମେ ତା ସହିତ ଖେଳ ଖେଳିବା ମୁଁ ଖେଳ ଖେଳିବି ହଁ। ପାଗଳ ସହିତ ହଁ। ଏ ଜମା ଖେଳିବି ଖେଳିବନି ନାଇଁ ଖେଳିବନି ନାଇଁ ହେଲେ ଖେଳିବି ଚାଲ କୁଆଡେ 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 ହେ ଦେଖେ କଣ ଖେଳିବା ଏଠାରୁ ଚାଲିଯିବା ହଁ। ତନୁଜାକୁ ଛାଡ଼ିକି ହଁ। ଜମା ଯିବ ଯଦି ତନୁଜାକୁ ପାଇବାକୁ ହେଲେ ତା ସହିତ ଖେଳ ଖେଳିବାକୁ ପଡିବ ଖେଳିବାକୁ ପଡିବ ହଁ। ହଉ ଖେଳିବି ଖେଳିବା ଆରେ ନିଶ୍ଚୟ ଖେଳିବି ଆରେ ଭାଇ ଖେଳ ଖେଳିବୁ ପରା ଆରେ ସାରା ମୋ ସହିତ ଖେଳିବୁ ଏ ଭାଇ ତମ ସେ ସାଙ୍ଗ ନା ବାରି ତୁ ଖେଳକୁ ମତେ ଏ ମୁଁ ଭଲ ଲୋକଟା ଜମା ମାରିବିନି ଆରେ କୋଉ ଖେଳ ଜାଣିଛୁ ହେଲେ ଭାଇ ସମସ୍ତେ ସାଙ୍ଗ ହେଇ ଖେଳିବା ଜମାରୁ ଖେଳିବାନି ସମସ୍ତେ ଆମେ ଦି ଜଣ ପ୍ରଥମେ ଖେଳିବା ଖେଳ ଯଦି ଭଲ ଲାଗିବ ତାପରେ ସମସ୍ତେ ମିଶି ସେଇ ଖେଳଟା ପୁଣି ଥରେ ଖେଳିବା ଦି ଜଣ ମଜା ଲାଗେ ଆରେ ଜାଗା ଛାଡ଼ି ଛାଡ଼ି ଯା କହୁଛି ଯାହା କହୁଛି ତାହେଲେ ଖେଳିବା କୋଉ ଖେଳ ଜାଣିଛୁ କହିଲୁ କୋଉ ଖେଳ ହଁ ଏ ଭାଇ ମତେ ଗୋଟିଏ ଖେଳ ମନେ ପଡିଗଲା ଆରେ କୋଉ ଖେଳ ମନେ ପଡିଛି ସତରେ ଦେଖିବ କେତେ ମଜା ଆଚ୍ଛା ଲାଗିବ କେତେ ମଜା ଲାଗିବ କୋଉ ଖେଳ ସେ ଖେଳର ନାମ ହଉଛି ହଁ? ସେ ଖେଳର ନାମ ହଉଛି ସେ ଖେଳର ନାମ ହଉଛି ବରକନିଆ ଖେଳ ତୁ ବାସ ଆରେ ବଡ଼ କଣ ଖେଳ ଖେଳନ୍ତି ଖେଳନ୍ତି ନା ଖେଳନ୍ତି ହଁ। କେମିତି ଖେଳନ୍ତି କହିଲୁ ଯେମିତି ଖେଳନ୍ତି ହଁ। ଦେଖ ଭାଇ ହଁ ଭାଇ। ମୁଁ କନିଆ ଆଚ୍ଛା ତୁ କନିଆ ତୁମେ ବର ମୁଁ ବର। ଏଇ ଯିବା ଆମ ବାହାଘର ତୁ ବାସ আর খেলে ভাই তুই কন্যা হব মু বড় হেবি তো সহিত পুଣି ମୋର ବାହାଘର হব খেলরে ও খেলরে আচ্ছা দেখি ভাই কেতে মজা লাগে আরে রেডি আরে রে খেলিবা আগে এ আজি খেলিবা রে বড় কনিয়া খেলা আচ্ছা আরে খুশি হচ্ছে তু সড় পাগল সତରେ ଭାରି ଚିହ୍ନି ସାରିଛି ଆଉ ହେଲେ ଧନ ଆମ ଦି ଜଣଙ୍କର ବାହାଘର ଖେଳ ହବ ହେଲେ ପ୍ରଥମେ ନଈ ଆର ପାରିରେ ମୋ ବନ୍ଧୁର ଜଣେ ଘର ଅଛି ଆରେ ପଦୁ ଶବର ବୋଲିକି ହଁ ତାଙ୍କ ଘରେ ତୁମକୁ ନେଇ ଛାଡ଼ିବି ତାପରେ ମାଣିକଗଡ଼ ରାଜ୍ୟର ଜନପ୍ରଜା ସହିତ ବରଯାତ୍ରୀ ନେଇ ମୁଁ ଯିବି ଆଉ ବାଜା ବାଜିବ মজা লাগিবা ପାଣ ଫୁଟିବ କଣ ହେଲା সেই লোক বড় ফুটেব ମୋ ପୁରା ସାଙ୍ଗରେ ଅଛି କାହିଁକି ଭୟ କରୁଛୁ ଆରେ ଶଳା କାହିଁକି ମଝିରେ ଷଣ୍ଢ ପୁରଉଛୁ କହିଲି ନାଇଁ ଜମା ଫୁଟେଇବି ଫୁଟେଇବିନି ହଁ। ହଁ ରୋଷଣୀ ଚାଲିବ ଆଉ ରୋଷେଇ ଚାଲିବ ରୋଷଣୀ ଚାଲିବ ଆଉ ଆଗ ପଟରେ ମୁଁ ଲୁଙ୍ଗି ଡ୍ୟାନ୍ସ ମାରୁଛି দেখো ভাই কেতে মজা লাগে ତାପରେ ମୋହର ହଟଣା କରି ଏମିତି ପାଣି ଦେବି ଶଳା ଜୀବନରେ ଆଉ କାହା ସହିତ ଖେଳ ଆମେ ସମସ୍ତେ ମିଶି ଗୋଟିଏ ସୁନ୍ଦର ଖେଳ ଖେଳିବା
আমার সাথে সমস্তে মনা করুছ ଏ ମୁଁ ବି କହିଦଉଛି ଯଦି ମୋ ସହିତ ନ ଖେଳିବ ନା ଏ ଜାଗା ଛାଡ଼ି କୁଆଡ଼େ ଯିବିନି হ্যাঁ এইটি বসিকি চাকি রহিবি अबाई सारा आराम ज्यादा पाकड़ बिलुआ है बाघ मुहर शिकार छड़े नवा चेष्टा कर भलरे भलरे बुझे जमार कथा बुझिली खेल खेलु सर आज ते मृत्युर खेलटा खेलैबी दारुआ खर्च साहय तो बेकटा काली शेष करदेवी सर बुझाले ए बाबा ए तले पका ସେଇଟା ତଳେ ପକାଇ ଦେ तले पका रे ସେଇଟା ତଳେ ପକା ए हम संग खेलिया तातर के काकू मारी बनी ତଳେ ପକା बाबा ए ତଳେ ପକାଇ ଦେ मारला बाबरे बुझा ତଳେ ପକାଇ ଦେ তুমি মানে মারি ନାଇଁ ନାଇଁ আমি দেখু ନାଇଁ ଜମା ମାରିନି ମତେ ଆଉ ମାରି ବନି ନାଇଁ ନାଇଁ ଆରେ ତଳେ ପକା ଆମେ ମାରବେ ତଳେ ପକା ତଳେ ପକା ସମସ୍ତଙ୍କୁ ମାରିଦେବି କାହାକୁ ଛାଡ଼ିବିନି